ལྷར་བཅས་སྟོན་པ་སངས་རྒྱས་ཀུན་གྱི་དངོས། 84000་དམ་ཆོས་འབྱུང་བའི་གནས། འཕགས་ཚོགས་ཀུན་གྱི་དབུས་ན་ལྷང་ངེ་བ། དྲིན་ཅན་བླ་མ་རྣམས་ལ་ཕྱག་འཚལ་ལོ། ཨེ་ནེ་ག་མཆོད་བརྗོད་སྔོན་དུ་བཏང་སྟེ་ད་དེ་ནེ་མདང་ནང་ཙོགས་ལ་ག་ཁེ་ཏེ་ན་ང་དང་ཡང་ལམ་གཙོ་རྣམ་གསུམ་མི་སློབ་ཚན་པོ་ཨེ་ནེ་འགོ་འཛུགས་ཞུ་ཡིན། ཨེ་ནེ་སོང་པ་སང་ན་ད་ང་དང་མདང་ནང་དེ་ནེ་ག་ལམ་གཙོ་རྣམ་གསུམ་མི་དེ་ནེ་ས་བཅད་ནང་ཡོང་ཅིག་ཨེ་ནེ་ག་ཁེ་ཏེ་ན་བསྟན་བཅོས་རྩོམ་པ་ལ་འཇུག་པའི་ཡན་ལག་བསྟན་བཅོས་སྤྱིའི་ལུས་དངོས་བཤད་པ་མཐར་ཕྱིན་པའི་ཚུལ་གསུམ་མི་ནང་ཨེ་ནེ་བསྟན་བཅོས་སྤྱིའི་ལུས་དངོས་སི་ནང་ཡོང་ཅིག་དང་ཡིན་ནོག། སོང་པ་སང་ན་ད་བསྟན་བཅོས་སྤྱིའི་ལུས་དངོས་ལ་ངེས་འབྱུང་བཤད་པ། བྱང་ཆུབ་ཀྱི་སེམས་བཤད་པ། ཡང་དག་པའི་ལྟ་བ་བཤད་པ། ངེས་པ་རྙེད་ནས་སྒྲུབ་པ་ལ་བསྐུལ་བར་གདམས་པ། ད་ང་དང་དེ་ནེ་ངེས་འབྱུང་དང་བྱང་ཆུབ་ཀྱི་སེམས་གཉིས་སོང་ཚར་ཏེ་ཡང་དག་པའི་ལྟ་བ་བཤད་པའི་ནང་ནོག། ཨེ་ནེ་ཡང་དག་པའི་ལྟ་བའི་བཤད་པའི་ནང་ཡང་དག་པའི་ལྟ་བ་སྒོམ་དགོས་པའི་རྒྱུ་མཚན། ཨེ་ནེ་ཡང་དག་པའི་ལྟ་བ་གཏན་ལ་འབེབས་པའི་ཚུལ། ཨེ་ནེ་ལྟ་བའི་དཔྱད་པ་མ་རྫོགས་པའི་ཚད། ལྟ་བའི་དཔྱད་པ་རྫོགས་པའི་ཚད། ཨེ་ནེ་ཐལ་འགྱུར་བའི་ཐུན་མོང་མ་ཡིན་པའི་ཨེ་ནེ་ཁྱད་ཆོས་བཤད་པ་ཟེར་མཁན་པོ་སོང་སྟེ་ད་མདང་ང་དང་དེ་ནང་ཨེ་ནེ་ཡང་དག་པའི་ལྟ་བ་ཨེ་ནེ་ག་ཨེ་ནེ་སྒོམ་དགོས་པའི་རྒྱུ་མཚན་དང་ཡང་དག་པའི་ལྟ་བ་གཏན་ལ་འབེབས་པའི་ཚུལ་གཉིས་སོང་ཚར་ཏེ་ད་དེ་ནང་དེ་རིང་ཨེ་ནེ་ཡང་དག་པའི་ལྟ་བ་དཔྱད་པ་མ་རྫོགས་པའམ་མདོར་བསྡུ་ན་ཡང་དག་པའི་ལྟ་བ་མ་རྙེད་པ་སྐོར་པོ་ཁེ་ཏེ་ན་དེ་རིང་གི་ཀ་ན་ཞུ་ཆ་ཡིན་ནོག། སོང་པ་སང་ན་ད་དེ་རིང་ང་དང་རྩ་བའི་ཚིག་པོ་ཁེ་ཏེ་ན་དེ་ནེ་ག་ལམ་གཙོ་རྣམ་གསུམ་མི་ནང་དེ་ནེ་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཨེ་ནེ་ཅི་གསུངས་ཏེ་འདུག་ཞུ་ན། སྣང་བ་རྟེན་འབྲེལ་བསླུ་བ་མེད་པ་དང་། སྟོང་པ་ཁས་ལེན་འདྲ་བའི་གོ་བ་གཉིས། ཇི་སྲིད་སོ་སོར་སྣང་བ་དེ་སྲིད་དུ། ད་དུང་ཐུབ་པའི་དགོངས་པ་རྟོགས་པ་མེད་གསུངས་ཏེ་བ་ལེ། ཨེ་ནེ་སོང་པ་སང་ན་ད་ག་ཁེ་ཏེ་ན་ཨེ་ནེ་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཨེ་ནེ་ང་དང་སྣང་བ་རྟེན་འབྲེལ་བསླུ་བ་མེད་པ་དང་ཟེར་མཁན་པོ་ཅིག་ག་སྣང་བ་ཨེ་ནེ་རྟེན་ཅིང་འབྲེལ་བར་འབྱུང་བ་དང་སྟོང་པ་རང་བཞིན་མེད་པ་གཉིས་པོ་ཁེ་ཏེ་ན་ཨེ་ནེ་ཕྱོགས་རེ་ཙམ་དུ་ཤེས་ཀྱང་ཨེ་ནེ་དེ་གཉིས་ཨེ་ནེ་གཞི་གཅིག་གི་སྟེང་དུ་ཨེ་ནེ་འགལ་འདུ་སུ་སོང་ན་ཨེ་ནེ་དེ་བོ་ཁེ་ཏེ་ན་ཇི་སྲིད་སོ་སོར་སྣང་བ་དེ་སྲིད་དུ་ཟེར་མཁན་པོ་ཅིག་དེ་གཉིས་དེ་ནེ་གཞི་གཅིག་གི་སྟེང་དུ་ཚ་གྲང་ལྟ་བུའམ་ཡང་ན་འགལ་བར་སོང་ན་ཨེ་ནེ་དེ་སྐབས་དེ་དུས་ཨེ་ནེ་ག་སངས་རྒྱས་བཅོམ་ལྡན་འདས་ཀྱི་ཐུགས་ཀྱི་དགོངས་པ་ལ་ཡོད་པའི་ཟབ་མོ་དབུ་མའི་ལྟ་བ་རྟོགས་ཏེ་མན་ཞུ་ནོག། དཔེར་ན་ང་དང་ག་རྒྱུ་འབྲས་ཨེ་ནེ་མ་འཆོལ་བའམ་ཡང་མེད་ན་རྒྱུ་འབྲས་མི་བསླུ་བ་ཞུ་ནོག། ནམ་སང་ཧ་ལེ་རྒྱུ་འབྲས་བསླུ་བ་མེད་པ་ཟེར་མཁན་པོ་ཅིག་ག་ཁེ་ཏེ་ན་སྣང་བ་རྟེན་འབྲེལ་བསླུ་བ་མེད་པ་དང་གསུངས་ཏེ་མིན་བ་ལེ། སོང་པ་སང་ན་སྣང་བ་རྟེན་འབྲེལ་བསླུ་བ་མེད་པ་ཟེར་མཁན་པོ་ཅིག་ག་རྟེན་འབྲེལ་གྱི་ཆོས་རྣམས་ཧ་ལེ་ཡང་མེད་ན་དངོས་པོའི་ཆོས་རྣམས་ཨེ་ནེ་རྒྱུ་དང་འབྲས་བུའི་རྣམ་གཞག་པོ་ཁེ་ཏེ་ན་མ་ན་འཆོལ་ལ་མ་ནོག། མ་ན་བསླུ་བ་མ་ནོག། མ་ན་ནོར་འཁྲུལ་ཡོང་བ་མེད་ནོག་ཟེར་དོ། ག་མདང་ན་ཞུ་མཁན་ནང་ཙོགས་ལ་རྒྱུ་བཟང་པོ་ལ་འབྲས་བུ་བཟང་པོ་དང་རྒྱུ་ངན་པ་ལ་འབྲས་བུ་ངན་པ་འབྱུང་ཅེས་པོ་ཁེ་ཏེ་ན་འཆོལ་ལ་མ་ནོག། བསླུ་བ་མ་ནོག། ཨེ་ནེ་ག་ཁེ་ཏེ་ན་མགོ་ལྡོག་ག་མ་ནོག་ཟེར་དོ། སོང་པ་སང་ན་སྣང་བ་རྟེན་འབྲེལ་བསླུ་བ་མེད་པ་དང་ད་དེ་ན་ནང་ཙོགས་ལ་ཆོས་ཐམས་ཅད་ཨེ་ནེ་རང་གི་ངོ་བོ་ཨེ་ནེ་རང་གི་ངོ་བོས་གྲུབ་པ་ཨེ་ནེ་རྡུལ་ཙམ་ཡང་མེད་ཟེར་མཁན་པོ་ཅིག་ཆོས་ཐམས་ཅད་བདེན་པར་གྲུབ་པས་སྟོང་ཟེར་དོ། སོང་པ་སང་ན་ད་ཆོས་ཐམས་ཅད་བདེན་པར་གྲུབ་པར་སྟོང་པའི་ཁས་ལེན་དང་བྲལ་བའི་གོ་བ་ཟེར་མཁན་པོ་ཅིག་ཨེ་ནེ་ཆོས་ཐམས་ཅད་བདེན་པར་གྲུབ་པར་སྟོང་པ་དང་སྣང་བ་རྟེན་འབྲེལ་བསླུ་བ་མེད་པ་གཉིས་པོ་དེ་འོ་དེ་གོ་བ་གཉིས་པོ་དེ་ཧ་ལེ་ག་ཁེ་ཏེ་ན་ང་དང་ཟེར་ནི་དུས་ནམ་ཞིག་བར་དུ་ཨེ་ནེ་ང་དང་ཕན་ཚུན་ཡང་མེད་ན་ཚ་གྲང་ལྟ་བུའམ་ཡང་མེད་ན་སོ་སོར་སྣང་བ་ཡང་མེད་ན་འགལ་བར་སྣང་བ་འོ་ད་འོ་ནམ་ཞིག་ཚུགས་པ་ང་དང་དེ་གཉིས་སོ་སོའམ་ཡང་ན་འགལ་འདུ་སུ་མཐོང་ངེད་འོ་དེ་སྲིད་དུ་ཨེ་ནེ་སངས་རྒྱས་བཅོམ་ལྡན་འདས་ཀྱི་ཐུགས་ཀྱི་དགོངས་པ་ལ་ཡོད་པའི་ཨེ་ནེ་ཟབ་མོ་དབུ་མའི་ལྟ་བ་ཁེ་ཏེ་ན་རྟོགས་པ་མེད། ཟབ་མོ་དབུ་མའི་ལྟ་བ་ཁེ་ཏེ་ན་རྟོགས་ཏེ་མ་ནོག་གསུངས་ཏེ་ནོག། སོང་པ་སང་ན་ཇི་སྲིད་སོ་སོ་སྣང་བ་དེ་སྲིད་དུ་ཟེར་མཁན་པོ་ཅིག་ག་ཟེར་ན་སྣང་བ་རྟེན་འབྲེལ་བསླུ་བ་མེད་པ་དང་ཨེ་ནེ་ཆོས་ཐམས་ཅད་བདེན་པར་གྲུབ་པ་སྟོང་པའམ་བདེན་པར་མ་གྲུབ་པ་གཉིས་པོ་དེ་གཞི་གཅིག་གི་སྟེང་དུ་ཨེ་ནེ་ག་ཆོས་གཅིག་གི་སྟེང་དུ་ཨེ་ནེ་འགལ་འདུ་སུ་སོང་ན་དེ་གཉིས་ཁེ་ཏེ་ན་ཨེ་ནེ་ག་གཞི་གཅིག་གི་སྟེང་དུ་གཉིས་ཀ་བཞག་མ་ཤེས་ན་ཨེ་ནེ་འོ་དེ་ཙ་ན་ཅི་ཟེར་ནོག། ཇི་སྲིད་སོ་སོ་སྣང་སྟེ་ནོག་ད། སོང་པ་སང་ན་གཞི་གཅིག་གི་སྟེང་དུ་འགལ་འདུ་མེད་པ་གཉིས་ཀ་གཅིག་ཏུ་བཞག་ཤེས་ན་འོ་དེ་ཙ་ན་ཅི་སོང་སྟེ་ནོག། འོ་ག་ཁེ་ཏེ་ན་འགལ་འདུ་སུ་མ་སོང་བ་ཚ་གྲང་དུ་མ་སོང་བ་ཨེ་ནེ་ཨ་ཟུག་སོང་སྟེ་ནོག། སོང་པ་སང་ན་འོ་ད་ད་དུང་ཐུབ་པའི་དགོངས་པ་རྟོགས་པ་ལ་ཧ་ལེ་ཐུབ་པའི་དགོངས་པ་ཟེར་མཁན་པོ་ཅིག་སངས་རྒྱས་བཅོམ་ལྡན་འདས་ཀྱི་ཐུགས་ཀྱི་དགོངས་པ་ལ་ཡོད་པའི་ཟབ་མོ་དབུ་མའི་ལྟ་བ་རྟོགས་ཏེ་མ་ནོག་གསུངས་ཏེ་ནོག། ད་ང་དང་དེ་ག་ན་ཨེ་ནེ་ཨིན་ན་ཟུག་གི་དག་ས་དེའུ་ཁེ་ཏེ་ན་སྟོང་ཉིད་ཀྱི་སྐོར་ལའམ་ཡང་མེད་ན་བདེན་པ་དེ་ནི་ཧ་ཅང་ཕྲ་མོ་རྣམ་གཞག་ཕྲ་མོ་སོང་པ་སང་ན་ཨེ་ནེ་ང་ག་ཁེ་ཏེ་ན་ད་ང་དང་ཚང་མ་ལ་ཙ་པིག་ཨ་ཟུག་གོ་ཆ་ལ་དཀགས་པོ་སྐྱོད་ད་འགྲོ་ས་མ་རག། ཨིན་ན་ཡང་ད་ངས་ལྷ་མོ་ལྷ་མོ་ཅོས་ཏེ་ཞུ་ཅེས་མེད་ནི་མ་ན་གཏིང་ཟབ་མེད་ན་ང་རང་ཞུ་ཤེས་ས་མ་ནུག་ཧ་ལེ། སོང་པ་སང་ན་ད་དེ་ག་ན་ཁེ་ཏེ་ན་ང་དང་འཇམ་མགོན་བླ་མ་ཙོང་ཁ་པ་ཆེན་པོས་ཡང་ཅི་གསུངས་འདུག་ཟེར་ན། ཡོད་པ་ཉིད་དང་མེད་པ་ཉིད་ཀྱི་ཁྱད་པར་ཤེས་པར་བྱའོ་གསུངས་སུ་འདུག་ག་ལེ། ཡོད་པ་ཉིད་དང་མེད་པ་ཉིད་ཀྱི་ཁྱད་པར་ཤེས་པར་བྱའོ་ བྱའོ་ཟེར་མཁན་པོ་ཅིག་ང་དང་དག་ས་ཁེ་ཏེ་ན་གཞི་གཅིག་གི་སྟེང་དུ་སྣང་བ་རྟེན་འབྲེལ་དང་སྟོང་པ་གཉིས་པོ་ཁེ་ཏེ་ན་བཞག་མ་ཤེས་མཁན་པོ་ཁེ་ཏེ་ན་ག་ཟུག་གི་ཡོང་ཡོད་ཀྱག་ཟེར་ན། ང་དང་ཁེ་ཏེ་ན་དག་ས་ཨེ་ནི་ཆོས་ཅི་ནང་ཅི་ཞིག་ཡིན་ན་ཡང་། ཧ་ལེ་དག་ས་ཁེ་ན་ཡོད་པ་ཉིད་དང་མེད་པ་ཉིད་ཀྱི་རྣམ་གཞག་ཁྱད་པར་ཤེས་པར་བྱའོ་གསུངས་མཁན་པོ་ཅིག་རང་བཞིན་གྱིས་ཡོད་པ་དང་ཡོད་པའི་ཁྱད་པར་ཤེས་དགོས་ཏེ་ནོག་ཟེར་ཏེ་ནོག། བདེན་པར་མེད་པ་དང་མེད་པའི་ཁྱད་པར་བོ་ཡང་ཤེས་དགོས་ཏེ་ནོག་ཟེར་ཏེ་ནོག། དཔེར་ན་ག་ཁེ་ཏེ་ན་ང་དང་ཁེ་ཏེ་ན་གཟུགས་ཨེ་ནི་ང་དང་སྒྲ་མེ་ཏོག་ཅི་ཞིག་ཡིན་ན་ཡང་ཡོད་ཡོད་ཟེར་མཁན་པོ་ཅིག་ང་དང་ཅི་ཡོད་པར་འཛིན་ཡོད་ཀྱག། རང་བཞིན་གྱིས་ཡོད་པར་འཛིན་ཡོད་ཀྱག། མེད་ག་བདེན་པར་མེད་ཟེར་མཁན་པོ་ཅིག་མ་ན་མེད་མཁན་ཙོགས་ཤིག་ང་དང་བསམ་བློའི་ནང་འཁོར་ཏེ་འོ་ཟུག་ཚོར་བཏང་ཡོད་ཀྱག། སོང་པ་སང་ན་དཔེར་ན་གཟུགས་དང་ཨེ་ནི་དངོས་པོ་ག་ཟུག་ཞིག་ཡིན་ན་ཡང་རང་བཞིན་གྱིས་མེད་པ་ནོག། ཨེ་ནི་ཡིན་ན་ཡོད་ཡོད་དེ་ནོག་ཟེར་མཁན་པོ་ཅིག་ད་ང་དང་གལ་ཏེ་རང་བཞིན་གྱིས་ཡོད་མཁན་ན་ཡོད་མཁན་པོ་གཉིས་ལ་ཁྱད་པར་ཕེ་མ་ཤེས་ན། ཨེ་ནི་དག་ས་ག་ལྟ་ག་དེ་ནི་སྣང་བ་རྟེན་འབྲེལ་བསླུ་བ་མེད་པ་སྟོང་པ་ཁས་ལེན་བྲལ་བ་གོ་བ་གཉིས་ཨེ་ནི་སོ་སོར་སོང་སྟེ་ནོག་ད། ད་ང་དང་ཨེ་ནི་གཟུགས་དང་སྒྲ་དང་དྲི་ལ་སོགས་པ་དངོས་པོ་ག་ཟུག་ཞིག་ཡིན་ན་བདེན་པར་མེད་ཟེར་མཁན་པོ་ཅིག་འོ་གལ་ཏེ་དེ་ཀུན་བདེན་པར་མེད་ན། འོ་དེ་དག་མེད་མཁན་ཆ་ཆ་ནོག། མེད་མཁན་སོང་ན་དེ་ལ་ག་ཁེ་ཏེ་ན་ལས་རྒྱུ་འབྲས་པོ་བདེན་པར་མེད་ན། ལས་རྒྱུ་འབྲས་པོ་ལ་ཨེ་ནི་ག་ཁེ་ཏེ་ན་རྒྱུ་མི་དགེ་བ་ལ་འབྲས་བུ་སྡུག་བསྔལ་འབྱུང་ཅེས་སོ་མེད་མཁན་ཆ་ཆ་ནོག། རྒྱུ་དགེ་བ་ལ་འབྲས་བུ་བདེ་བ་འབྱུང་ཅེས་སོ་མེད་མཁན་ཆ་ཆ་ནོག་ཟེར་མཁན་པོ་ཅིག་ཨེ་ནི་བདེན་པར་མེད་ན་མེད་དགོས་མཁན་ནི་བསམ་བློ་གཉིས་ཀ་ཧྲེས་ཏེ་ཡོང་བ་མེད་དེ་ན་གཉིས་ཀ་ཙོགས་ཤིག་ཚོར་བཏང་ཡོད་པ་སང་ན་འོ་དེ་མ་འགྲིག་ག་ནོག་གསུངས་ཏེ་ནོག། ག་ད་དེ་ག་ན་ཡོད་པ་ཉིད་དང་མེད་པ་ཉིད་ཀྱི་ཁྱད་པར་ཤེས་པར་བྱའོ་ཟེར་མཁན་པོ་ཅིག་རང་བཞིན་གྱིས་ཡོད་པ་དང་ཡོད་པ་གཉིས་ཀྱི་ཁྱད་པར་པོ་ཕེ་ཤེས་དགོས་འདུག། བདེན་པར་མེད་པ་དང་མེད་མ་ན་མེད་མཁན་ནི་ཁྱད་པར་གཉིས་ཀ་ཁེ་ཏེ་ན་ཕེ་ཤེས་དགོས་འདུག་ཟེར་ཏེ་ནོག། ད་དེ་ག་ན་ཁེ་ཏེ་ན་ང་དང་དཔེར་ན་རང་བཞིན་གྱིས་ཡོད། དཔེར་ན་ང་དང་ག་ཁེ་ཏེ་ན་ང་དང་དག་ས་གཟུགས་པོ། དཔེར་ན་ང་དང་ཁེ་ཏེ་ན་མདང་ན་ཙོགས་ལ་གཟུགས་ཀ་ན་ཙོགས་ལ་ཨེ་ནི་བདག་འཛིན་མ་རིག་པའི་ང་དང་ཉོན་མོངས། དཔེར་ན་ང་ཟེར་མཁན་པོ་ཅིག་ཧ་ལེ། ང་ཟེར་མཁན་པོ་ཅིག་ང་དང་ཚང་མ་ལ་པད་ང་ང་རང་ཚུགས་ཐུབ་ཅིག་ང་ང་རང་ཅང་མ་བརྟེན་མཁན་ཅིག་ང་ང་རང་བདེན་པར་གྲུབ་མཁན་ཅིག་ཙོགས་ཤིག་ང་དང་པད་རང་བཞིན་གྱི་བློ་ལ་ཤར་ཏེ་ཡོང་བ་ཀྱག། འོ་དེ་ཤར་མཁན་པོ་ཅིག་དེ་ལ་སྐྱེས་ཏེ་ནི་ང་དང་ང་ལ་ཞེན་ཏེ་ཉོན་མོངས་སྐྱེ་ནོག་ཟེར། ད་འོ་ན་ང་རང་བཞིན་གྱིས་མེད་པ་ནོག་ཟེར་མཁན་པོ་ཅིག་ཅི་གསུངས་ཏེ་ནོག་ཟེར་ན། དཔེར་ན་ང་དང་ང་ཟེར་ན་དག་ས་ང་དང་ཁེ་ན་ང་བཀྲ་ཤིས་ཟེར་མཁན་ནི་མི་ཞིག་ཡོད་ན། ང་བཀྲ་ཤིས་ཡིན་བསམ་མཁན་པོ་ཅིག། ང་བཀྲ་ཤིས་ཡིན་བསམ་མཁན་པོ་ཅིག་ཨེ་ནི་ང་ལ་ཁོ་སྤེ་ར་བཙོག་པོ་ཟེར་ན་ང་ཧྲོ་ཡོང་ཟེར་མཁན་པོ་ཅིག། ད་གལ་ཏེ་ང་བཀྲ་ཤིས་ཡིན་ང་ལ་ཁོ་སྤེ་ར་བཙོག་པོ་ཟེར་ན་ང་ཧྲོ་ཡོང་བསམ་མཁན་པོ་ཅིག། ཨེ་ནི་ཁོ་སྤེ་ར་བཙོག་པོ་ང་ལ་ག་ལ་ཁྱེད་རང་ཟེར་ན་ཟེར་ན་ང་ལ་ཟེར་ནག་ཟེར་ནོག་པ། ང་ལ་ཟེར་ནག་ཟེར་མཁན་པོ་ཅིག་ང་ག་ལ་ཟེར་ནག་ཟེར་ན་ཁྱེད་རང་ག་ཡིན་ཟེར་ན། གལ་ཏེ་ངའོ་ཁེ་ཏེ་ན་ང་དང་བརྟག་དཔྱད་བཅོས་ཏེ་བཙལ་ཏེ་བཙལ་ཏེ་བཙལ་ཏེ་ཁྱེར་ན་ང་དེ་གཟུགས་པོའི་ནང་ཐོབ་ཆ་མེད་ཀྱག། གོ་མེད་པ་ད་ང་དང་ཁྱེད་རང་ག་ཡིན་ང་ག་ཡིན་ཟེར་མཁན་པོ་ཅིག་ང་འདི་ཟེར་ཅིག་ང་དང་བྲང་པོ་ལ་ལག་པ་འཐམ་ས་ནོག། ཨེ་ནི་བྲང་པོ་ཁྱེད་རང་ཡིན་ནོག་ག་ཟེར་ན་མ་ནོག། མགོ་ཁྱེད་རང་ཡིན་ནོག་ག་ཟེར་ན་མ་ནོག། ལག་པ་ཁྱེད་རང་ཡིན་ནོག་ག་ཟེར་ན་མ་ནོག། རྐང་པ་ཁྱེད་རང་ཡིན་ནོག་ག་ཟེར་ན་མ་ནོག། སྙིང་པོ་ཁྱེད་རང་ཡིན་ནོག་ག་ཟེར་ན་མ་ནོག། སེམས་པོ་ཁྱེད་རང་ཡིན་ནོག་ག་ཟེར་ན་མ་ནོག། གཟུགས་པོ་སྒོམ་དོ་ཁྱེད་རང་ཡིན་ནོག་ག་ཟེར་ན་མེ་ནོག། གཟུགས་པོ་སྒོམ་དོ་ང་དང་ཤི་ཙ་ན་གཟུགས་པོ་སྒོམ་དོ་མེ་སྲེག་བཏང་ང་ནོག། ཡང་ང་སྐྱེ་བ་ཕྱི་མ་ཆད་ཀྱག། སོང་པ་སང་ན་ང་བཙལ་ཏེ་བཙལ་ཏེ་བཙལ་ཏེ་བརྟག་དཔྱད་བཅོས་ཏེ་ཁྱོང་ན་ང་ཐོབ་ཆ་ཡོད་མེད་ཀྱག། སོང་པ་སང་ན་དེ་ག་ན་ཅི་ཁེ་ཏེ་ན་ཅི་ཟེར་ཏེ་ནོག་ཟེར་ན་ང་མ་ན་མེད་པ་ནོག་ཟེར་ན་ང་མེད་པ་མེད་ནོག། ང་ཡོད་དེ་ནོག། ཡིན་ནའི་ང་བདེན་པར་མེད་པ་ནོག། ང་རང་བཞིན་གྱིས་གྲུབ་སྟེ་མེད་པ་ནོག་ཟེར་ཏོ། ང་ཟེར་མཁན་པོ་ཁེ་ཏེ་ན་ཨེ་ནི་རང་གི་ཡན་ལག་དང་ཆ་ཤས་ཚང་མ་ལ་བརྟེན་ནས་བཏགས་ཏེ་བཞག་བོར་ཏེ་ཡོད་དེ་ནོག་མ་གཏོགས་ཨེ་ནི་དེ་ཚང་མ་ལ་སྒྲོ་རྟོག་པས་བཏགས་ཏེ་རྣམ་གཞག་ཙམ་ལ་མིང་དང་བརྡས་ཨེ་ནི་རྟོག་པས་བཏགས་ཏེ་ཡོད་མཁན་ཅིག་མ་གཏོགས་ང་ཁོ་རང་རང་བཞིན་གྱིས་གྲུབ་སྟེ་མེད་པ་ནོག་གསུངས་ཏེ་ནོག། སོང་པ་སང་ན་ད་ང་དང་དག་ས་འདི་ག་ན་ཨེ་ནི་ཅི་གསུངས་ཏེ་ནོག་ཟེར་ན་ཧ་ལེ་ང་ཡང་མེད་ན་ཆོས་ག་ཟུག་ཞིག་ཡིན་ན་ཡང་དངོས་པོ་ག་ཟུག་ཞིག་ཡིན་ན་ཡང་ཨེ་ནི་ག་ཁེ་ཏེ་ན་ཨེ་ནི་བདེན་པར་མེད་མཁན་པོ་ནང་ཨེ་ནི་མེད་མཁན་གཉིས་ཀ་དབྱེ་བ་ཕེ་དགོས་ཤེས། ཨེ་ནི་ཡོད་མཁན་པོ་ནང་བདེན་པར་ཡོད་མཁན་པོ་རང་བཞིན་གྱིས་ཡོད་མཁན་པོ་གཉིས་ཀ་ལ་དབྱེ་བ་ཕེ་དགོས་ཤེས། དཔེར་ན་ང་དང་ཤེས་རབ་སྙིང་པོའི་ནང་གསུངས་ཏེ་འདུག་ག་ལེ། གཟུགས་སྟོང་པའོ། སྟོང་པ་ཉིད་གཟུགས་སོ། གཟུགས་ལ་ཀྱང་སྟོང་པ་ཉིད་གཞན་མེད། སྟོང་པ་ཉིད་ལ་ཀྱང་གཟུགས་གཞན་མེད་གསུངས་ཏེ་འདུག་ག་ལེ། ད་དེ་ཀུན་ནི་ཀ་ན་ང་དང་མ་ཨེ་ནི་གསལ་པོ་ཨེ་ནི་གསུངས་ཏེ་ཡོད་དོ་ཧ་ལེ། ད་སོང་པ་སང་ན་ང་དང་ཨི་ཀ་དུས་ཚོད་ཀྱིས་ཨེ་ནི་མང་སྟེ་ག་ལྡང་ས་མི་འདུག་ཧ་ལེ། ད་སོང་པ་སང་ན་ང་དང་ཨི་ཀ་ནི་ཅི་ཞུས་ཏེ་ནོག་ཟེར་མཁན་པོ་ཅིག་སྣང་བ་རྟེན་འབྲེལ་བསླུ་བ་མེད་པ་དང་སྟོང་པ་ཁས་ལེན་བྲལ་བའི་ཨེ་ནི་གོ་བ་གཉིས། འོ་ད་སོ་སོ་ནམ་ཞིག་ཚུགས་པ་གཞི་གཅིག་གི་སྟེང་དུ་ད་ང་དང་དོན་དག་རྡོག་རྡོག་བཅོས་ན་ཨེ་ནི་གཞི་མི་ཞིག་ཡང་མེད་ན་གང་ཟག་བཀྲ་ཤིས་སྟེང་དུ་ཨེ་ནི་ག་ཀུན་རྫོབ་ཅིག་དང་དོན་དམ་པའི་རྣམ་གཞག་གཉིས་ཀ་ཐ་དད་ནོག། གཉིས་ཀ་ཡོད་དེ་ནོག་ཟེར། ཀུན་རྫོབ་ཟེར་མཁན་པོ་ཅིག་བཀྲ་ཤིས་ཁོ་རང་ཨེ་ནི་ཐ་སྙད་དུ་ ཡོད་དེ་ནོག། ཨེ་ནི་བདེན་པར་མེད་པ་ནོག། ཡོད་པ་སང་ན་བདེན་པར་མེད་མཁན་པོ་ནང་མ་ན་མེད་མཁན་པོ་གཉིས་ཀ་ཙོགས་མ་ཅོ་བ། ཨེ་ནི་ག་ཁེ་ཏེ་ན་འོ་དེ་གཉིས་ཀའི་དབྱེ་བ་ཕེ་ཤེས་དགོས་ས། ཨེ་ནི་ཡོད་མཁན་པོ་ནང་བདེན་པར་ཡོད་མཁན་པོ་གཉིས་ཀ་ཙོགས་མ་སམ་མ་འོ་དེ་གཉིས་ཀ་དབྱེ་བ་ཕེ་ཤེས་ན་འོ་ད་ང་ཏང་དེ་ནི་འོ་དེ་ག་ན་ཁེ་ཏེ་ན་ཨེ་ནི་ང་ཏང་ཁེ་ཏེ་ན་ཅི་ཤེས་སེ་ཀྱག་ཟེར་ན། ཨེ་ནི་ཟབ་མོ་དབུ་མའི་ལྟ་བའམ་ཨེ་ནི་ཆོས་ཐམས་ཅད་ཨེ་ནི་བདེན་པར་མེད་པའི་གནས་སྟངས་སམ་ཨེ་ནི་ཟབ་མོ་དབུ་མའི་ལྟ་བའམ་ང་ཏང་རྒྱུད་ལ་སྐྱེ་ཉན་ནེད་ཀྱག་གསུངས་ཏེ་ནོག། ད་སོང་པ་སང་ན་ཨི་ཀ་ན་དག་ས་ད་མདོར་བསྡུས་ཙམ་ཞིག་མིན་ནི་ངས་ཅང་ཞུ་ཤེས་ས་མིན་ཧ་ལེ། སོང་པ་སང་ན་ངས་ཅང་ཨི་འདི་ནས་ཀ་ན་ཁེ་ཏེ་ན་ང་ཏང་དེ་ནི་བདེན་པ་ཆོས་ཐམས་ཅད་ཀྱི་གནས་ལུགས་བདེན་པར་མེད་མཁན་པོ་ཨེ་ནི་ཞིབ་ཅིང་ཕྲ་བ་ཡི་ཀ་ན་ཞུས་ཏེ་ང་ཏང་ཤེས་ཉན་ན་ནོག་ཟེར་ཉན་ན་མ་ནོག། ང་དང་ན་ཞུ་མཁན་ནང་ཙོགས་ལ་རང་གི་ཨེ་ནི་དྲིན་ཅན་རྩ་བའི་བླ་མ་བླ་མ་དགེ་བའི་བཤེས་གཉེན་བསམ་གྱིས་མི་ཁྱབ་པ་མང་པོ་བཞུགས་ཏེ་ནོག། འོ་ཨེ་ནི་ཁོང་ཚང་མ་དྲིས་ཏེ་ད་དེ་ཀ་ན་ང་ཏང་ཤེས་ན་བདེན་པ་རང་ཕན་ཐོགས་མ་རྒྱལ་ལ་ཡོད་ཀྱག། ག་ཁེ་ཏེ་ན་དག་ས་ཨིན་ན་ཟོས་ང་ཏང་སྒོམ་མེད་ཀ་བསམ་བློ་ལ་འཁོར་ཆ་ལ་དཀགས་པོ་སྐྱོད་ད་ནོག། ཨིན་ན་ང་ཏང་སྦྱངས་ན་ལྷ་མོ་ཆ་ནོག། ང་ཏང་སྒོམས་ཏེ་སླ་བར་མ་གྱུར་བའི་དངོས་དེ་གང་ཡང་ཡོད་མ་ཡིན་གསུངས་འདུག་ག་ལེ། སྒོམས་སྒོམས་སྒོམས་ན་ང་ཏང་ཅི་ནང་ཅི་ཞིག་གི་ནང་ལ་ལྷ་མོ་ཆེད་ཀྱག། མ་སྒོམས་ན་ང་ཏང་དཀགས་པོ་ཚོར་ཀྱག། དཔེར་ན་ང་ཏང་ཕྲུ་གུ་ཆུང་ཙེ་ཙ་ན་ཀ་ཁ་ག་ང་ཟེར་ཅེས་པོ་ཀ་ཁ་ག་ང་ན་ཧ་ཨ་ཟེར་ཅེས་པོ་ཁེ་ཏེ་ན་མ་དཀགས་པོ་ཚོར་འདུག་ག། ད་དང་དེ་རིང་བསམ་བློ་བཏང་ན་ཀ་ཁ་ག་ང་ཟེར་ཅེས་པོ་ད་པད་མ་ན་མ་ན་ལྷ་མོ་ཡིན་ནོག་པ། སོང་པ་སང་ན་འོ་ད་མ་སྒོམས་ས་ན་དཀགས་པོ་འོ་ན་སྒོམས་ཏེ་སྟིང་ན་ལྷ་མོ་ཆ་ཅེས་པོ་ཚང་མ་རང་བཞིན་ཅིག་ཡིན་ནོག། ཁོ་དངོས་པོའི་རང་བཞིན་ཅིག་ཡིན་ནོག། སོང་པ་སང་ན་ད་དེ་ཙམ་ཞུས་ཏེ་ཨེ་ནི་ཚང་མ་ལ་ཐུགས་རྗེ་ཆེ། ཇུ་ལེ།